ຫຼັງສຸດທ້າຍແລ້ວ ຖ້າບໍ່ມີກູບໍ່ຫາແມ່ມັນຫຼອກ ກູເມື່ອຍກູ ໂຄດແມ່ງ. ແລ້ວມັນມຶງຊິຈົ່ມເຮັດຫຍັງ? ດີກວ່ານັ່ງເຝົ້າພະລາຊາຈົນຫຳຖະຫຼອກພຸ້ນເດນີ້. ໄປ ໄປ. ມາຫາໃຜເຈົ້າຄະ? ມາບ້ານນີ້ລະ. ຂ້າພະເຈົ້ານາມວ່າ ອາມາດສິນ ແລະ ຂ້າພະເຈົ້າ ອາມາດສອນ. ໄດ້ຮັບຄຳສັ່ງຈາກພະລາຊາຜາເງິນ ຄືນມື້ລຳຟ້ອນ ໄດ້ມີຄົນລືມແຫວນວົງນີ້ໄວ້. ຖ້າຫາກວ່າຜູ້ໃດສຸບແຫວນວົງນີ້ໄດ້ ພະລາຊາຜາເງິນຊິໃຫ້ອະພິເສກສົມລົດກັບພະໂອລົດຜາດຳ. ອ້າວ ນັ່ງ. ເອີຍ ຊິແຕກເຂົ້າໄປຫຼາຍໆຫຍ້ານັ້ນນະ. ອັນຝ່າບາດ, ຂ້ານ້ອຍຄິດວ່າໜ້າຊິເປັນບ້ານຫຼັງນີ້ກໍໄດ້ພະຍາຄ່ະ. ຊົງຄືຢູ່. ຕ້ອງຂໍຂອບໃຈຊຸມໝູ່ເຈົ້າຫຼາຍໆເດີ. ເບິດຫວັງແລ້ວ. ໄປ ສອນພວກເຮົາ. ຖວາຍສັງຄະທານພະເຈົ້າຂ້າ. ກູຍັງບໍ່ຕາຍ. ເລ່ນບໍ່ຮູ້ເລື່ອງ ຖີບໜ້າຈັກບາດຊະບໍ? ເຊີນນັ່ງລົງກ່ອນ. ສັດເລີຍ! ແລ້ວບ້ານນີ້ຢູ່ກັນຈັກຄົນ? ກໍຢູ່ກັນສາມຄົນແມ່ລູກເພຄະ. ເພຄະ ສາມຄົນ. ເວົ້າໃຫ້ຖືກເດີ. ຖ້າເວົ້າບໍ່ຖືກ ຊິຖືກປະຫານຊີວິດເຈັດຊົ່ວໂຄດພໍ່ໂຄດແມ່ມຶງເດີ. ຖ້າຈະຄາວກ່ອນເດີຝ່າບາດ. ມີຫຍັງລະ? ດຽວຂ້ານ້ອຍຊິຂຶ້ນໄປພານາງຟ້າລົງມາພະຍາຄ່ະ. ຄຳໄອເພຄະ. ຄຳໄອນີ້ໂງ່ຄືຄວາຍເນາະ. ບໍ່ຮູ້ວ່າອ້າຍຝ່າບາດເປັນໃຜ. ບໍ່ໂງ່ດອກ. ກະເຈົ້າບໍ່ຮູ້ເນາະ. ຄົນບໍ່ຮູ້ນີ້ ຄືຄົນບໍ່ຜິດເດ້. ແລ້ວຄືນງານຟ້ອນລຳນັ້ນນະ ເຈົ້າລືມຂອງເອົາໄວ້. ອັນນີ້ແຫວນຂອງເຈົ້າ. ຂ້ອຍເອົາມາຄືນແລ້ວ. ແຫວນຂອງຄຳໄອນະແມ່ນຢູ່, ແຕ່ພະໂອລົດຜາດຳນັ່ງຄຸກເຂົ່າແບບນີ້ ຢູ່ບ້ານຂ້ອຍເອີ້ນວ່າຂໍແຕ່ງງານເດ້ ຫຼືວ່າຝຣັ່ງເຂົາເອີ້ນ Marry me. ແຕ່ຢູ່ວັງຂ້ອຍ ເຂົາເອີ້ນອະພິເສກສົມລົດ. ເຈົ້າຊິຍິນຍອມດີບໍ່ນໍ? ບໍ່ຍອມກໍບ້າແຫຼະ. ໄປ. ຊັ້ນ. ພະຊາຍາຄຳໄອ ຕ້ອງການພະສະຫາຍຄົນສະໜິດບໍ່ເພຄະ? ໄປກ່ອນເດີ ອີລີງກຳ. ອີແມ່ ມັນວ່າແມ່ລີງກັງ. ມັນວ່າມຶງແຫຼະ. ກູບອກແລ້ວ ເວົ້າໃຫ້ຖືກ ຖ້າເວົ້າບໍ່ຖືກ ມຶງຊິຖືກສົ້ນຕີນ. ກູຄັນແຂ້ວກູ ຈົບເລື່ອງຈົບລາວເສຍທີ ສີ່ແມ່ມຶງ. ມີບໍ່? ຍອມຮັບ. ແລະທັງຄູ່ຊິສັນຍາບໍ່ວ່າຊິຢູ່ນຳກັນຈົນຕາຍ? ສັນຍາ. ເອົາ ເປີດຜ້າ ລົງຫຼິ້ນໄດ້. ເອົາ ຟ້າວໆເຖາະ ເວລາມີໜ້ອຍ. ພໍ່ວ່າໃຫ້ແຂກກັບກ່ອນບໍ່ດີບໍ່ລູກ? ໂອ້ ມັນຊິຟ້າວໄປໃສພວກນີ້? ມີເວລາໃຫ້ຖົມເຖ. ເອົາຊະພໍ່ມີອາລົມເລີຍ. ພະໂອລົດຜາດຳກັບພະຊາຍາຄຳໄອສະເດັດແລ້ວ. ນັ້ນຄືເລື່ອງລາວຂອງເຈົ້າຊາຍຜາດຳກັບເຈົ້າຍິງຄຳໄອ, ຜູ້ຍິງທຳມະດາທີ່ກາຍມາເປັນເຈົ້າຍິງແຫ່ງເມືອງສິງທານະຄອນ. ທັງສອງກໍຄອງຄູ່ກັນຢ່າງມີຄວາມສຸກຕະຫຼອດໄປ.